འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ན། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་མངོན་སུམ་དུ་གྲུབ། རྩ་བའི་བླ་མའི་ཞབས་ལ་གསོལ་བ་འདེབས། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ལས་ཀྱང་ལྷག་པར་གུས། དྲིན་ཅན་རྩ་བའི་བླ་མར་གསོལ་བ། བདག་སོགས་འགྲོ་བའི་བློ་སྣ་ཆོས་ལ་བསྒྱུར་ནས་ལུགས་ལྡོག་པ་སྐྱེ་བར་བྱིན་གྱིས་རློབས། གང་དག་ཕྱོགས་བཅུའི་སྒྲ་སྐད་འཇིག་རྟེན་ལས་འདས་ཤིང་སློབ་མར་གྱུར་པ་གང་ཞིག་དེ་ཐོས་འདོད་དམ་པའི་ཆོས་ཀྱི་ཆར། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། གསུང་ཚིག་ཡན་ལག་བརྒྱད་དང་སྦྱར་ཀུན་གྱི་དགེ་བ་ཀུན་ཡང་ཡང་དག་པར་འགྲོ་བ་ཀུན་གྱི་བསམ་པ་ཇི་བཞིན། སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་རྣམ་པ་ཐམས་ཅད་མཁྱེན་པ་རྫོགས་པའི་སངས་རྒྱས་གོ་འཕང་རིན་པོ་ཆེ་ཐོབ་པར་བྱ། དེའི་ཆེད་དུ་ཐེག་པ་ཆེན་པོའི་ཆོས་ཉིད་ཀྱི་སྒོ་འགྲོས་ཀྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་བྱང་ཆུབ་མཆོག་ཏུ་ཐུགས་བསྐྱེད་པ་དང་བཅས་ཏེ་གསན་འཚལ། འོ་ད་ཡང་ང་དང་ཡིན། སྤྱོད་འཇུག་གསན་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཇུ་ལེ་ཞུས་ཏེ། དེ་ནས་མདང་དགོང་མཇུག་ཡོང་མཁན་ནང་བཞིན་དེ་ནས་ཡང་ང་དང་ཡིན། ལེའུ་ལྔ་པ་ཤེས་བཞིན་གྱི་ལེའུའི་ནང་ན་དེ་ནས་མདང་མུན་ལ་ཞུས་མཁན་ནི་དེ་ནས་ཚིར་ཁ་ཕྱོགས་ལ་སྐྱོད་ན་ལེ། དེ་ནས་ད་མདང་ང་དང་ཡིན། ཀུན་ནས་ཉོན་མོངས་པ། དེ་ནས་ཉེས་སྤྱོད་འབྱུང་བའི་སྒོ་27ཡོད་ཞུས་ཏེ་དེ་ནས་འགོ་བཙུགས་ཏེ་ནོག་ད། ཉེས་ལྟུང་འབྱུང་བའི་སྒོ་27ནི་ནང་ནས་དེ་ནས་མདང་ང་དང་ཡིན། ཆགས་པ་དང་སྡང་བ་ཞུས་ཏེ་ཆགས་སྡང་གཉིས་པོ་ཞུས་ཚར་ཏེ་ནོག་ད་དེ་རིང་དེ་མཚམས་ནས་ཞུ་ཅེས་ཟེར་ནོག་ངེད་ཅག་ཡི་ག་ཧུ་ལི་ཡོད་མཁན་ནི་དེ་ནས་ཤོ་ལོ་ཀ་བོ་ལ་གཟིགས་ཏེ། དེ་ནས་གསན་མཛད་ཅེས་ཞུ་ཅེས་ཡིན། དེའང་དེ་ནས་ཡང་སྲིད་བདག་ཉིད་ཆེན་པོ་ཞི་བ་ལྷའི་ཞལ་ནས་ཡང་ཨི་ཟུག་གསུངས་མཛད་དེ་ནོག་རྒོད་དང་ག་ཞར་བཅས་པའམ། གལ་ཏེ་ང་རྒྱལ་རྒྱགས་ལྡན་པའམ། མཚང་འབྲུ་བ་ཡི་བསམ་པ་དང་། གལ་ཏེ་སྐྱོ་སྦྱིན་ལུས་སེམས་སམ། གང་ཚེ་བདག་བསྟོད་ལྷུར་ལེན་པའམ། གཞན་ལ་སྨོད་པ་ཉིད་དང་ནི། གཤེ་ཞིང་འགྱོད་དང་བཅས་གྱུར་པ། དེ་ཚེ་ཤིང་བཞིན་གནས་པར་བྱ། གསུངས་ཏེ་ལེ། འོ་ད་དེ་བོ་ཅི་གསུངས་མཛད་དེ་ཡིན་ནོག་ཞུ་ན། དེ་ནི་ད་ང་དང་རང་གི་ལུས་ངག་ཡིད་གསུམ་ནི་བྱ་བ་ཅི་དང་ཅི་ཞིག་སྤྱོད་ནའང་ལེ། ནས་དེའི་སྐབས་ལ་དེ་ནས་རང་ཧ་མ་གོ་བ་ལུས་ངག་ཡིད་གསུམ་མི་དེ་ནས་སྤྱོད་པ་ཚང་མ་ལེ། རྒོད་པ་གསུངས་ཏེ་ལེ་ད། འོ་ད་ང་དང་འདོད་ཆགས་ལ་སོགས་པའི་དེ་ནི་རྣམ་རྟོག་མང་པོ་ཞིག་སེམས་ཕི་ལོག་ཡེངས་ཏེ། མ་བཟུང་མི་ཐུབ་ཅེས་ཨ་ངོ་འཁྱམ་འདི་ངོ་འཁྱམ། དེ་ནི་མ་སེམས་མ་སྐྱིད་པ་མ་གནས་མི་ཐུབ་ཅེས་ལ་ཡུལ་དུ་ཡོད་མཁན་ནི་སེམས་པོ་ལ་རྒོད་པ་ཞུ་ནོག་ལེ། དེ་ན་ནང་བཞིན་ལ་ལེ་ག་ཞར་ཟེར་ཏེ་ལེ། ད་ག་ཞར་ཟེར་ན་ག་ཟུག་ཟེར་ནོག་ཟེར་ན་ལེ། ང་དང་ཅིག་གཡས་པའི་ཚུལ་ལ་ལྷབ་རྒོད་བཏང་ཅེས་ཟེར་གི་ཡ་ལེ། དེ་ནི་མ་འདྲ་མི་འདྲ་སྤེ་ར་རྣམ་པ་སྣ་ཚོགས་ཟེར་ཤེས། འོ་ད་རང་གི་སེམས་པོ་དེ་ནི་ཉོན་མོངས་པའི་དབང་སོང་སྟེ་ལེ། ད་ཅི་མི་ཅི་ཆོད་འདི་ཆོད་མེད་པ་དེ་ནི་ཅིག་ང་དང་ཅིག་གཡས་པ་ཙོགས་ལ་ནི་འདྲ་མི་འདྲ་ཟེར་ཤེས་འདྲ་མི་འདྲ་ཆོད་ཅེས་ཤིག་ཡོང་ནོག་ལེ། འོ་ད་དེ་ཙོགས་ཆ་ན་ལེ་དེ་བོ་ག་ཞར་བཅས་པ་ཟེར་ཏེ་འོང་ནི་ཉོན་མོངས་པ་འབྱུང་བའི་སྒོ་གཅིག་ཡིན་ནོག་མ་ལེ། ཉེས་ལྟུང་འབྱུང་བའི་སྒོ་ན་ཉོན་མོངས་པ་ཉེ་ཉོན་ཅི་ཞུ་ནོག་ད། ལྟུང་བ་འབྱུང་བའི་སྒོ་27ཡོད་པའི་ནང་ན་དེ་ནི་བཞི་པ་བོ་དེ་ཡིན་ནོག་མ་ལེ། དེ་ན་ནང་བཞིན་ལ་ལེ་དེ་ནི་གལ་ཏེ་ང་རྒྱལ་གསུངས་ཏེ་འདུག་ལེ། འོ་ད་གལ་ཏེ་ང་དང་དེ་ནི་ང་རྒྱལ་ད་ང་རྒྱལ་བོ་ལ་ང་དང་ང་རྒྱལ་བདུན་ཙམ་ཞིག་ཡོང་། ང་རྒྱལ་བདུན་ཀ་བོ་ང་ལ་ངའོ་སྙམ་པའི་ང་རྒྱལ། དེ་ནས་ང་རྒྱལ་ཙམ་པ་དང་། དེ་ནས་ཆེའམ་ལྷག་པའི་ང་རྒྱལ། དེ་ནས་ ང་རྒྱལ་ལྷས་ཀ་ང་རྒྱལ། ཅུང་ཟད་སྙམ་པའི་ང་རྒྱལ། ལོག་སྟེ་ང་རྒྱལ། མངོན་པའི་ང་རྒྱལ་ཟེར་ཏེ་ང་རྒྱལ་བདུན་ཙམ་ཞིག་ཡོང་ནོག་ལེ། འོ་ད་དེ་ང་རྒྱལ་བདུན་པོའང་དེ་ནི་ལྟུང་བ་འབྱུང་བའི་སྒོ་ཡིན་ནོག། དེ་སྐྱོད་པ་སོང་དེ་ནི་ང་དང་ངའོ་སྙམ་པའི་ང་རྒྱལ་ཟེར་མཁན་དེ་ད་ང་དང་འགྲོ་བ་སེམས་ཅན་ཚང་མ་ལེ། ནི་གདགས་གཞི་ཕུང་པོ་ལྔ་བཏགས་ཏེ་ལེ། ནི་ང་ཟེར་མཁན་ཅིག། གདགས་གཞི་ཕུང་པོ་ལྔ་རང་བཞིན་གྱིས་གྲུབ་པ་ང་ཟེར་མཁན་ཅིག་རང་བཞིན་གྱིས་གྲུབ་པ་ཞིག་མ་ནི་མེད་པ་ནོག་པ། ད་གདགས་གཞི་ཕུང་པོ་ལྔ་བོ་ལ་བཏགས་ཏེ་ལེ། དེ་བོ་ང་ཟེར་མཁན་ཅིག་དེ་ནི་བསམ་སྟེ། ནི་ང་ཟེར་མཁན་པོ་ང་དང་ཚང་མའི་ནང་ང་མ་འཇིགས་པོ་ཡིན། ང་མ་ང་ཟེར་མཁན་པོ་ཚང་མ་ལ་ཡོད་དེ་ནོག་ལེ། དེ་བོ་ལ་དེ་ནི་ངའོ་སྙམ་པའི་ང་རྒྱལ་ཞུ་ནོག། འོ་ད་དེ་ནི་དེ་སྐད་དོ་ལ་དེ་ནི་ང་རྒྱལ་ཙམ་ཟེར་མཁན་པོ་ད་རིགས་དང་གཟུགས་དང་ཡོན་ཏན་ལ་སོགས་པ། འོ་ད་འདི་ཙམ་ཡོད་བསམ་མཁན་པོ་ལ་ནི་ང་རྒྱལ་ཙམ་ཟེར་ན་དེ་ནི་རིགས་གཟུགས་ནི་ཡོན་ཏན་ལ་སོགས་པ་ལན་དུ་ཡོད་བསམ་མཁན་པོ་ལ་ནི་ང་རྒྱལ་ཙམ་ཟེར་ནོག། དེ་ནི་ལྷག་པའི་ང་རྒྱལ་ཟེར་མཁན་པོ་ད་རིགས་དང་གཟུགས་དང་ཡོན་ཏན་ཚང་མའི་ནང་ང་མ་དྲག་པོ་ཡིན་བསམ་མཁན་ནི་བསམ་པ་ཞིག་ཡོད་ན་ལེ། ང་རྒྱལ་ཅིག་སྐྱེས་ཏེ་ཡོང་ནོག་ལེ། འོ་ད་དེ་བོ་ལ་དེ་ནི་ལྷག་པའི་ང་རྒྱལ་ཞུ་ཀྱག། དེ་ནི་ང་རྒྱལ་ལས་ཀྱང་ང་རྒྱལ་ཟེར་མཁན་པོ་ད། ད་ཅིག་རིགས་དང་གཟུགས་དང་ཡོན་ཏན་ལ་སོགས་པ་དེ་ཚོ་གི་ནང་ནས་དྲག་པོ་དེ་མ་མང་པོ་དེ་ངོ་ནས་དྲག་པོ་ཞིག་ཡོད་དེ་ནོག་པ། ཡིན་ནའང་དེ་ཚང་མའི་སང་ང་ནི་མ་དྲག་པོ། རིགས་དང་གཟུགས་དང་ཡོན་ཏན་དང་ཅི་ས་སྣ་དགུ་ནི་དེ་ནི་ང་དྲག་པོ་ཡིན་བསམ་ས་ནས་དེ་ནི་ང་རྒྱལ་ཅིག་སྐྱེས་ཏེ་ཡོང་ན་དེ་ང་རྒྱལ་ལས་ཀྱང་ང་རྒྱལ་ཞུ་ཀྱག། དེ་ནས་ཡང་ཅུང་ཟད་སྙམ་པའི་ང་རྒྱལ་ཟེར་མཁན་ཅིག་ཡོད་ཀྱག་ནོག། དེ་ང་རྒྱལ་ལུགས་ག་ཟུག་ཞིག་ནོག་ཟེར་ན་ནི། ད་རིགས་དང་གཟུགས་དང་ཡོན་ཏན་ལ་སོགས་པ་ཁོང་ནི་མ་དྲག་པོ་ཡིན་ནོག་པ། ཡིན་ནའང་ཁོང་ཚོ་མེད་ན་ང་འདི་ཙམ་ཞིག་ད་ཡིན་བསམ་མཁན་ནི་དེ་ནི་ང་རྒྱལ་ཅིག་སྐྱེས་ཏེ་ཡོང་མཁན་པོ་ལ། དེ་ནི་ཅུང་ཟད་སྙམ་པའི་ང་རྒྱལ་ཟེར་ནོག་ད། དེ་ན་ན་ཟེར་ན་ལ་དེ་ནི་ད། ཡོན་ཏན་མེད་པ་ལ་དེ་ནི་ཡོན་ཏན་ཅན་དུ་རློམ་སྟེ། ད་ཅི་ཟེར་ནོག་ད་ཡོན་ཏན་མ་ཡིན་པ་ལ། ང་མ་མི་ཐུག་པ་དང་ཚོད་ལ་དྲག་པོ་ཡིན། ང་མ་ནོར་རྒྱགས་དང་ཚོད་ལ་རྒྱགས་པ། འོ་ད་ཅི་ཚང་མའི་ནང་དེ་ནི་མ་ཤེད་དཔུང་དྲག་པོ་ཡོད་བསམ་སྟེ་ལེ། ད་དེ་བོ་ཡོན་ཏན་ཅིག་ཅང་མ་ནོག་པ། ཡིན་ནའང་ང་འཇིགས་སུ་ཡིན། མི་རྡུང་ཐུབ་མཁན། མི་རྒྱབ་ཐུབ་མཁན། འོ་ད་མི་རྩོག་པོ་ཟེར་ཐུབ་མཁན་བསམ་མ་ཚོགས་སུ་ཡོད་དེ་ནི་དེ་ཟུག་གི་དེ་ནི་ང་འཇིགས་སུ་ཡིན་བསམ་ནས་འདུག་མཁན་པོ་ལ་ལོག་པའི་ང་རྒྱལ་ཞུ་ཀྱག་ནོག། དེ་ནས་ད་མངོན་པའི་ང་རྒྱལ་ཟེར་ཏེ་ལེ། ད་མངོན་པའི་ང་རྒྱལ་ཟེར་མཁན་པོ་ག་ཟུག་ཞིག་ཞུ་ནོག་ཟེར་ན་ང་དང་དེ་ནས་ད་གོང་མའི་ཡོན་ཏན་ཁྱད་པར་ཅན། ད་ང་དང་ཆོས་སི་ཐོག་ནས་ཞུས་ན་ང་དང་བསམ་གཏན་དང་དེ་ནི་མངོན་ཤེས་ལ་སོགས་པ་འབྲས་བུ་བཞི་ལ་སོགས་པ་དེ་ཚོགས་དེ་ནི་མ་ཐོབ་སྟེ་མེད་ན། དེ་ཚོགས་ཐོབ་སྟེ་ཡོད་བསམ་སྟེ། ང་ནི་དེ་ཚོགས་ཡིན་ན་ས་ཐོབ་མཁན་མ་འཇིགས་སུ་ཡིན་བསམ་མ་ཚོགས་བསམ་འདུག་ན་ལེ། ང་ཁོང་ནང་འདྲ་འདྲ་ཁོང་སང་ཚ་ལྷག་པ་ཙམ་མ་ང་ནི་མ་དྲག་པོ་འཇིགས་སུ་ཡིན་བསམ་སྟེ། དེ་ནི་ཡོན་ཏན་མ་ཐོབ་པ་ལ་དེ་ནི་ཡོན་ཏན་དུ་རློམ་སྟེ་ང་སྙམ་པའི་དེ་ནི་ང་རྒྱལ་ཅིག་སྐྱེས་ཏེ་ཡོང་མཁན་པོ་ལ་དེ་ནི་མངོན་པའི་ང་རྒྱལ་ཞུ་དགོས། འོ་ད་དེ་ཚོགས་དེ་ནི་ང་རྒྱལ་ལས་རིགས་ཚང་མའང་ལེ་དགོས་ནོག་གསུངས། དེ་ན་ནང་བཞིན་ལ་ལེ་དེ་ནི་ད་ང་རྒྱལ་རྒྱགས་ལྡན་པའམ་གསུངས་ཏེ་འདུག་ལེ། འོ་ད་རྒྱགས་པ་ཟེར་མཁན་པོ། འོ་ད་རྒྱགས་པ་ཟེར་མཁན་པོ་ང་དང་ཅི་ཟེར་ནོག་ཟེར་ན། དེ་ནས་ད་ང་རྒྱལ་དང་རྒྱགས་པ་གཉིས་ཀ་དེ་ནི་དོན་དག་གཅིག་ཙོགས་ཤིག་ཡིན་ནོག་པ། དོན་དག་པོ་དེ་ནི་ང་རྒྱལ་ལ་རིགས་ཤིག་ཡིན་ནོག་ཡ་ལེ། རྒྱགས་པ་ཟེར་མཁན་པོ། དེ་ནི་ང་དང་རིགས་སི་ཐོག་ནས་གཟུགས་སི་ཐོག་ནས། འོ་ད་རིགས་མ་ང་མ་རྒྱལ་རིགས་རྗེ་རིགས་མ་འཇིགས་པོ་རིགས་དྲག་པོ་ཡིན། ང་དང་ལགས་ཟེར་ན་ང་རིགས་འཇིགས་པོ་ཡིན་ཟེར་མཁན་མང་པོ་ཡོང་འདུག་ཨ་ལེ། འོ་ད་དེ་ཚོ་ང་རིགས་སི་ཐོག་ནས་འཇིགས་པོ་ཡིན། ཡང་ཁ་ཅིག་ང་གཟུགས་མ་མཛེས་པོ་མ་བདེ་མོ་མ་ ང་ཙམ་དེ་ནས་ལྟད་མོ་ད་ང་ཀ་རུ་མེད་འགྲོ་བསམ་མ་གཏོགས་སུ་གཟུགས་སུ་དེ་ནས་རྒྱགས་པ། དེ་ན་ཐོག་ལ་དེ་ནས་ང་ལང་ཚོ་སྐར་ལ་བབས་མཁན་དང་16་ལོ་16་ལོན་མཁན་ནས་ཤེད་དཔུང་ང་དང་ལོ་18་19་ཆ་ག་འདུག་ལ་ནི་ང་དང་མ་རྩལ་ཆེན་སྐུ་ཤར་བདེ་མོ་མ་ཧ་ཅང་དགའ་སང་མ་དགའ་ཧ་ཅང་དེ་ནི་ཆུང་ཆུང་མ་ཡིན་པ་དང་མ་ལང་ཚོ་མ་འཇིགས་སུ་ཡིན་བསམ་སྟེ་བསམ་མཁན་པོ་ལ་དེ་ནི་ལང་ཚོ་ཡི་རྒྱགས་པ། དེ་ན་ན་ཚོ་ང་ནི་མ་ཐོས་པ་འཇིགས་སུ་ཡིན་བསམ་སྟེ་ལ་ད་མང་པོ་ཡོན་ཏན་ང་དང་སྲིད་དུ་ཡོད་མཁན་པོ་ལ་ནི་ང་དང་ང་རྒྱལ་ཚོས་ཏེ་ཡང་ཅིག་ད་འཇིགས་པོ་ཡིན་བསམ་བསམ་ལ་ད་འཇིག་རྟེན་ནི་ནང་ཡོན་ཏན་ལ་མ་མཐའ་དང་མུ་མ་ནི་མེད་མཁན་ནོག་པ། སྣ་གཅིག་གཉིས་ཤིག་ཤེས་མཁན་པོ་ལ་ད་འཇིགས་པོ་ཡིན་བསམ་ད་དེ་ནི་ཐོས་པའི་རྒྱགས་པ། འོ་ད་དེ་ན་ཙོགས་ལ་དེ་ནི་ཁ་ཅིག་ཡང་ང་དང་ནོར་ཕྱུག་པོ་བཅོས་ཏེ་ཡང་འགྲིག་ཙམ་སོང་སྟེ་ཡོད་ན་ལེ་ཡང་མ་ང་ཙམ་ནོར་ཅན་ང་ཙམ་འཇིགས་སུ་ད་མ་ནི་མེད་བསམ་སྟེ་ང་དང་ནོར་ངོམ་དང་བཅས་ཤིག་མེད། སུ་ཅན་དེ་ནི་མ་ང་དང་ང་ཅན་དང་བཅས་ཏེ་ཟུག་ཤིག་ཡོང་ནོ་ནོ་ལ་ཡང་ད་དེ་ཙོགས་དེ་ནི་ནོར་གྱི་རྒྱགས་པ། འོ་ད་དེ་རྒྱགས་པ་ལྔ་ཟེར་དུ་ཡོད་མཁན། ནི་ད་དེ་ཙོགས་དེ་ནི་ང་རྒྱལ་དང་རྒྱགས་པའོ། དེ་ནི་ང་དང་རང་རྒྱུད་ལ་དེ་ནི་ལྟུང་བ་འབྱུང་བའི་སྒོ། ཡང་མིན་ན་ལེ་ཉེས་པ་མང་པོ། དེ་ནི་སྡིག་པ་མང་པོ་བསགས་ཏེ་སུ་ཞིག་འགྱུར་ར་ནོ། དེ་འོ་ང་དང་མཁྱེན་པའི་ཐོག་ནས་དེ་ནི་དེ་འོ་སྤང་ཟ་དགོས་ཤེས། ང་རྒྱལ་ཟ་མི་དགོས་ཤེས། རྒྱགས་པ་ཟ་མི་དགོས་ཤེས་མོ་ཁག་ཅན་ཡིན་ནོ། མོ་དེ་ཡིན་ག་ནོ། ཡག་ལན་པའམ། མཚང་འབྲུ་བ་ཡི་བསམ་པ་གསུངས་སུ་འདུག་ལ། ད་མཚང་འབྲུ་བ་ཟེར་ན་གཞན་མ་འོ་ནི་སྐྱོན་ནི་ཡོད་མཁན་ངོ་དེ་ནི་མངོན་སུམ་མ་ཕིང་ཅེས་འདུག་བ། ཡང་ན་མ་ཚིག་བཏང་སྟེ་དེ་ཟུག་བ་དེ་ནི་ཅིག་གཞན་མའི་སྐྱོན་ངོ་ཕིང་ཅེས་ལ། དེ་ནི་ཅིག་ཁྱོད་རང་ཕ་ལན་ཅིག་ཡིན་ནོག། ཁྱོད་རང་ཅིག་རྐུན་མ་ཡིན་ནོག། ཁྱོད་རང་ཅིག་རྫུན་བཏང་མཁན་ཡིན་ནོག། འོ་ད་དེ་ན་ཙོགས་ལ་ང་དང་ད་ཅིག་ཆོས་པའི་ཕྱོགས་ནས་ང་དང་ཐུགས་བསམ་སལ་ན་ལེ་དེ་ནི་ཉེ་རང་དེ་ནི་ཅིག་ལྟ་བུ་ཚུལ་འཆལ་ལ་སོགས་པ་ཡིན་ནོག་ཟེར་ཙོགས། འོ་ད་དེ་ན་ནང་བཞིན་དེ་ནི་ང་དང་འཇིག་རྟེན་ཕྱོགས་ནས་དེ་ནི་ཅིག་ཐུགས་བསམ་སལ་ན་ལེ་དེ་ནི་ཅིག་ཁྱོད་རང་མ་རྐུན་མ་རྐུ་མཁན་ཡིན་ནོག། ཁྱོད་རང་མ་རྩོག་པོ་ཡིན་ནོག་ཟེར་ཙོགས། དེ་ཟུག་གི་དེ་ནི་གཞན་མའི་སྐྱོན་ཀུན་ཕིང་ཅེས་སི་བསམ་པ་བཏང་སྟེ་དེ་ནི་སྐྱོན་ཕིང་མཁན་པོ་ལ་མཚང་འབྲུ་བ་ཡི་བསམ་པ་ཟེར། མཚང་འབྲུ་བ་ཡི་བསམ་པ་སྐྱོན་ཕིང་ཅེས་སི་བསམ་པ་བཏང་ཅེས་པོ་ལ། དེ་ན་ནང་བཞིན་ལ། གལ་ཏེ་སྐྱོར་སྦྱིན་ལུས་སེམས་སམ་གསུངས་སོ། ད་སྐྱོར་སྦྱིན་ཟེར་མཁན་པོ། ཡང་སྐབས་སྐབས་རེ་གལ་ཏེ་མ་ལ་ནོ། གལ་ཏེ་ཡང་སྐབས་སྐབས་རེ་ང་དང་དེ་ནི་ཡང་སྐྱོར་སྦྱིན་ཟེར་ཏེ་ལེ་ད་ང་དང་སྔོན་ལ་མི་རྩོད་པ་སོང་སྟེ་ད་མི་གཉིས་འཛིང་མོ་སོང་སྟེ་ཡོད་ན་དེ་བོ་ཡང་ཁ་ཅིག་ཡོངས་ཏེ་དེ་ནི་འདུམ་རིགས་ཏེ་ཡང་མཐུན་ཏེ་ཡོད་ན་ལེ། དེ་མཐུན་ཏེ་ཡོད་མཁན་པོ་ལ་དེ་ནི་ཡང་བསྐྱར་དེ་ནི་ང་དང་ཡང་དེ་བར་ལ་ཤུགས་ཤིང་བཏང་སྟེ་དེ་ནི་དེ་གཉིས་ཀ་ཧེ་ཅེས་སི་བསམ་པ་བཏང་ཅེས། འོ་ད་དེ་བོ་ལ་དེ་ནི་སྐྱོར་སྦྱིན་ཞུ་ཁན་ནོག། སྐྱོར་སྦྱིན། ད་དེ་བོའང་དེ་ནི་ཉེས་པ་ཆེན་མོ་ཡིན་ནོག་མོལ་ལ། སྐྱོར་སྦྱིན་ལུས་སེམས་སམ་གསུངས་ཏེ་རེད། ད་གཞན་མའི་མགོ་གཡོགས་ཏེ་མགོ་སྐོར་ཅེས་སི་བསམ་པ་བཏང་ཅེས་པོ་ལ་ལུས་སེམས་ཟེར་ནོག་ལེ། ལུས་སེམས་སམ། ཡང་མིན་ན་ལ་སྐྱོར་སྦྱིན་ཟེར་མཁན་པོ་ད། སྔོན་ལ་དེ་ནི་འཛིང་མོ་སོང་སྟེ་ཡོད་མཁན། དེ་ཡང་འདུམ་རིགས་ཏེ་ཡོད་ན། དེ་བོ་ཡང་བསྐྱར་དེ་ནི་ང་དང་ཡང་དེ་བར་ལ་དེ་ནི་ཤུགས་རྐྱལ་བཏང་སྟེ་ནི་ཕལ་ཆེར་པོ་ལ་དེ་ནི་སྐྱོར་སྦྱིན་ཟེར་ནོག། དེ་ན་ནང་དེ་ལ་དེ་ནི་ང་དང་སྦྱིན་པ་བཏང་མཁན་ཅིག་ཡིན་ན་ལེ། སྦྱིན་པ་ཚར་གཅིག་ལེན་ཏེ་ཡོད་ན་དེ་ནི་སྦྱིན་པ་རང་ཡོད་དེ་ནི་གཞན་མའི་ཐོག་ནས་སྦྱིན་པ་བཏང་སྟེ་ན་དེ་སྦྱིན་པ་འོ་ན་ཡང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 ་དེ་ནི་སློང་ཅེས་པོ་ལའང་དེ་ནི་ཡང་སྐྱོར་སྦྱིན་ཞུ་ཁན་ནོག། མ་ཆོག་ཤེས་མ་ནི་མེད་པ་ལེ། ཡང་བཏང་པ་ཡང་གཏོང་ཟེར་ཤེས། ཡང་བཏང་པ་ཡང་གཏོང་ཟེར་ཤེས། འོ་ད་དེ་ཚོའང་ནི་སྐྱོར་སྦྱིན་ཞུ་ཁན་ནོག། སྐྱོན་ཅན་ལུས་སེམས་སམ་ལུས་སེམས་པོ་དེ་ད་གཞན་མ་མགོ་སྐོར་ཅེས་སི་བསམ་པ་བཏང་ཅེས་པོ་ལ་ཡིན་ནོག་ལེ། གཞན་མ་མགོ་སྐོར་བཏང་ཅེས་སི་ཟུག་གི་དེ་ནི་བསམ་བློ་བཏང་ཅེས་པོ་ལ་ལུས་སེམས་ཞུ་ནོག་ལེ། འོ་ད་ལུས་སེམས་སམ། གང་ཚེ་བདག་བསྟོད་ལྷུར་ལེན་པའམ་གསུངས་མཁན་པོ་ད། ཡང་གང་གི་ཚེ་དུས་སྔ་ཏོག་སྔ་ཏོག་ཕི་ཏོག་དུས་ནམ་ཟུག་དུས་སྐབས་ལ་ང་དང་ཡང་རང་གི་ཕྱོགས་ལ་དེ་ནི་ཡོན་ཏན་རང་ཡོན་ཏན་འཇིགས་སུ་ཡོད་ནོག། ཁྱོད་རང་དྲག་པོ་ཡོད་ནོག། ཁྱོད་རང་འཇིགས་སུ་ཡོད་ནོག་ཟེར་ཏེ་ད་ང་མིང་དགོས་ཤེས་རག། ང་འཇིགས་པོ་དགོས་ཤེས་རག་བསམ་སོ། བསྟོད་པ་དགོས་ཤེས་རག་བསམ་ན་ནི་བདག་བསྟོད་ལྷུར་ལེན་པ་ཟེར་ནོག། གང་ཚེ་བདག་བསྟོད་ལྷུར་ལེན་པའམ། ལྷུར་ལེན་པ་མ་ནི་ལེ་ང་དང་མ་ཏེ་ཟུག་ཞིག་ནི་ཐོབ་ཅེས་སི་ཕི་ཡ། བསྟོད་པ་ཡོང་ཅེས་སི་ཕི་ཡ་ང་ཡོན་ཏན་འཇིགས་སུ་ཡོད་ནོག་ཟེར་ཤེས་ཙམ་ཞིག་གི་ཕི་ཡ་ལེ་ང་དང་བརྩོན་འགྲུས་བཅོས་ཏེ་དེ་ནི་དེ་ཚོ་དེ་ནི་ཐད་ད་ཡིན་ན་ཁ་ཅིག་ང་དང་ང་ངོ་བསྟོད་ཅོ་ཅེས་ལ་མ་ངོ་བསྟོད་ཅོ་མཁན་ཅིག་ནི་མ་ཐད་པོ་ཟེར་མཁན་ཅིག་ཡོང་ནོག་ལེ། འོ་ད་དེ་བོ་ང་དང་ན་ཕྱོགས་ནས་དེ་ནི་ཉོན་མོངས་པ་འབྱུང་གི་སྒོ་ཡིན་མཁན་པོ་པ་ད་ཆ་མ་ནོག་པ། ཡིན་ན་ངོ་མ་བྱང་ཆུབ་སེམས་དཔའ་ཚང་མས་གཟིགས་ས་མཛད་ན་དེ་བོ་ང་དང་ལྟུང་བ་འབྱུང་གི་སྒོར་འགྱུར་ར་ནོག། ཉེས་པ་འབྱུང་གི་སྒོར་འགྱུར་ར་ནོག། དེ་བོ་ང་དང་སྤང་དགོས་ཤེས་ཟེར་ནོག་གསུངས་ནོག། ད་དེ་ཚོ་ཕྲ་ཞིང་ཕྲ་བ་ནི་ད་གང་མ་ཞུ་ས་ནི་ང་དང་རང་རྒྱུད་ལ་ངེས་ཤུགས་དེ་ལས་དེ་ཚང་མ་ཧ་གོ་ན་ཀ་ཏོ། དེ་ཀུན་ཧ་གོ་སྟེ་དེ་ཀུན་ང་དང་དུས་རྒྱུན་དུ་ལག་ལེན་བཅོ་ཐུབ་ན་མདང་ཞུས་ཁན་ནང་བཞིན་ང་དང་སོ་བྱང་སྔགས་གསུམ་ནི་ཉེས་ལྟུང་ཚང་མ་མ་ནི་མི་འབྱུང་ཅེས་ལ། དེ་ནི་མ་ཕན་ཐོགས་ཆེན་མོ་འགྱུར་ར་ནོག་གསུངས་ཏེ། འོ་ད་ཡིད་ཚོ་དེ་ནི་སེམས་པ་ཕྲ་མོ་འོ་ན་སེམས་པ་ཆུང་ཅི་ཟེར་ནོག། ད་ང་དང་ཅིག་སེམས་པ་དང་ཚུལ་ཕྲ་མོ་ཕྲ་མོ་ཡིན་ཅེས་ང་དང་ཤེས་དགོས་ཤེས་མ་ཁག་ཅན་ཡིན་ནོག་གསུངས་སོང་ཡིན། ད་ཤེས་བཞིན་ལེའུའི་ནང་ནས་ཕྲ་ཞིང་ཕྲ་བ་ནས་གསུངས་ཏེ་འདུག་པ་ལེ། འོ་ད་དེ་ཚང་མ་ང་དང་ཚང་མས་རྒྱལ་ལ་བཅོས་ཏེ་མཁྱེན་བཅུག་ན་མ་ཕན་ཐོགས་ཆེན་མོ་ཆེ་ཆེ་ཟེར་ན་ང་དང་མི་ཚེ་དོན་ན་ནང་ལ་ཡོད་ཡིན་ན་ནང་བཞིན་ན་ལེ་དེ་ནི་ང་དང་གཞན་ལ་སྨོད་པ་ཉིད་དང་ནི་གསུངས་ཏེ་ལེ། ཡང་དེ་ནི་རང་མི་འཐད་མཁན་ནི་གཞན་མ་ཕྱོགས་ལ་དེ་ནི་ཁོའི་སྐྱོན་ཡིན་ཟེར་ཤེས། ཁོ་བ་དེ་ནི་བར་ཆད་དང་ཅེས་ཁོ་བ་སྨད་ཅེས། སྨོད་པ་སྨོད་པ་ཟེར་ན་ནི་གཞན་མ་བར་ཆད་དང་ཅེས་དང་ཁོ་བ་དེ་ནི་མ་ཁོར་སོག་པོ་ཡིན་ནོག། ཁོ་མ་ངན་པ་ཡིན་ནོག་ཟེར་སོགས་དེ་ནི་དེ་ཚོ་སྨོད་པ་དང་ཅེས། སྨོད་པ་ཉིད་དང་ནི་ཟེར་བ་དང་སྨོད་པ་དང་ཅེས་དང་དེ་ནི་གཤེ་ཅེས་ཟེར་དུས་ལ་ད་གཤེ་ཟེར་ན་ནི། ད་གཞན་མ་གནོད་ཅེས་སི་སྤེ་ར་མ་བཙོག་པོ་ངན་པ་ཁ་ནས་ཅི་ཟེར་མི་ཟེར་དེ་ནི་ང་དང་བར་ཆད་དང་ཅེས་པོ་ལ་གཤེ་བ་ཟེར། འགྱོད་དང་བཅས་གྱུར་པ། དེ་ན་ནང་བཞིན་ལ་ལ་དེ་ནི་ཡང་འགྱོད་པ་སྐྱེ་བཅུག་སྟེ་ལེ། གཤེ་ཅེས་འགྱོད་དང་བཅས་གྱུར་པ། ཁ་ཅིག་གིས་དེ་ནི་གཤེ་ཅེས་འགྱེད་དང་བཅས་གྱུར་པའང་ཡོང་ནོག། འགྱེད་པ། རང་གཞན་ཕན་ཚུན་རྩོད་པ་འགྱེད་པ་གསུངས་ཏེ་ཡོང་ནོག། རང་དང་གཞན་ཕན་ཚུན་གཅིག་ག་གཅིག་ག་རྩོད་པ་དེ་ནི་འགྱེད་ཅེས་པོ་དེ་ནི་རྩོད་པ་འགྱེད་པ་དེ་ཚོ་ཡོང་། ཡང་མིན་ན་ལ་འགྱོད་པ་ཟེར་མཁན་དང་ཡང་དེ་ནི་གཞན་མའི་དགེ་བ་བཅོས་ཏེ་ན་ད་ཁྱོད་རང་དེ་ཅི་བཅོས་ཏེ་ན་སྦྱིན་པ་རྒྱ་ཆེན་ནི་ཞིག་བཏང་ཟེར་ན་ཁྱོད་རང་དེ་པེ་ནེ་བོ་ཁྱོད་རང་བསྡུས་ཏེ་ཕུལ་ན་ཁྱོད་རང་ཅིག་ནང་ཕན་ཐོགས་ཤེས་ཅིག་བཅོས་ཟེར་ན་ཁོ་ཆེན་ན་དོན་མེད་ལ་དེ་ནི་མཆོད་མེ་ཕུལ་མཁན་ཀུན་ལ་ནི་དེ་ནི་ཁྱོད་རང་དེ་ནི་མེ་སྤར་ཏེ་མཆོད་ན་པེ་ནེ་བོ་མེ་སྤར་ཏེ་ཅི་བྱེད་ཟེར་ར་ཙོགས། ཡིན་ན་ཙོགས་ལ་ང་དང་དེ་ནི་ཅིག་གདུང་ས་པ་ན་ཨོ་ཁྱོད་ལ་ནི་རི་མགོ་རྟ་མཆོག་སྤར་ཏེ་ཅི་ཕན་ཐོགས་ཡོད་ཀྱག། དེ་སང་ཁྱོད་རང་དེ་ནི་དེ་བོ་ན་ཕན་ཆད་ཅིག་ཉོས་ཟེར་ན་ཟེར་ར་ཙོགས། དེ་ནས་ཙོགས་ལ་ང་དང་གཞན་མ་དེ་ནི་སྦྱིན་པ་ཞིག་དང་ཨོ་གཙང་ཁན་ཁོ་དང་སེ་ཅི་དེ་སང་ཁྱོད་རང་ན་ཕན་ཆད་ཅིག་ཁྱོངས་སོང་ན་ཁྱོད་རང་དེ་ནི་ཟ་ཆས་འཐུང་ཆས་རེ་ཁྱོངས་པས་ན་མ་ཞག་མ་ཕ་ལ་ནི་དང་ཆས་ཚང་ཟེར་ཙོགས་སུ་ཟེར་ན་ཨོ་ཡིན་ཅི་རག་ཧ་ལ་ད་མ་འགྲིག་སྟེ་མི་རག་སོང་སྟེ་དེ་ནི་ཅིག་འགྱོད་པ་སྐྱེ་ཅིག་སང་ན་ལེ། ད་དེ་འོན་དེ་ནི་མ་འགྲིག་ཅེས་མ་ནོག། མ་དེ་ཚོ་བཅོ་དགོས་ས་མ་ནོག། ཉེས་པ་ཆེན་མོ་ཡིན་ནོག། ཉེས་པ་ཉུང་ངུ་དགོས་ཡིན་ནོག། འོ་ད་དེ་འོན་ང་དང་སྤང་ཟ་དགོས་ཤེས་ཡིན་ནོག་གསུངས་སོང་། འགྱོད་དང་བཅས་གྱུར་པ། འོ་ད་དེ་ཚོ་དེ་ནི་བསམ་པ་སྐབས་སྐབས་ང་དང་རྒྱུད་ལ་སྐྱེས་ཏེ་ཡོང་ན། དེ་དུས་ལ་མ་ལོ་ནོག། དེ་ཚེ་མ་དེ་རེད། དེ་དུས་ལ་རང་གི་ལུས་ངག་ཡིད་གསུམ་པོ་ནི་བདག་པོ་རྒྱལ་ལ་རྒྱབ་སྟེ་ལེ། དེ་ཚོ་ཕྱོགས་ལ་ཆ་མ་བཅུག་པ་སེམས་བརྟན་པོ་བཅོས་ཏེ། ཤིང་སྡོང་ཙོགས་སི་བོར་ར་ཙོགས་ལ། ཤིང་སྡོང་ཆེན་མོ་ཙོགས་ལ། སེམས་གཞན་ལ་ཡང་མ་ཞུགས་པ་དེ་ཙོགས་དྲན་ཤེས་བསྟེན་ཏེ་དེ་ནི་བརྟན་པོ་ཞིག་སྟེ་སེམས་བརྟན་པོ་གནས་དགོས་ཤེས་མ་ཁག་ཅན་ཡིན་ནོག་གསུངས་ཏེ་ནོག། ད་དེ་ཚེ་ཤིང་བཞིན་གནས་པར་བྱ་གསུངས་ཏེ། འོ་ད་དེ་ན་ན་དེ་ཡིན་ན། འགྲེལ་པའི་ནང་ན་ཡང་གསུངས་ཏེ་འདུག་ཨ་ལེ། ཉེ་ཞ་ཡིན་ན་འགྲེལ་པ་བོ་གཟིགས་ས་ན་ཧ་མི་གོ་ཆེན་མ་ནི་མི་འདུག། ཞལ་གསལ་པོ་མ་བདེ་མོ་འདུག་ཨ་ལེ། ཡུལ་འཆར་བའི་རྒོད་པ་དང་མ་འདུག་ད་དེ་དང་སེམས་དེ་ནི་ཡེངས་ཏེ་ཆ་ཅེས་པོ་ལ་དེ་ནི་རྒོད་པ་ཟེར་ར་ནོག། བཞད་གད་ཀྱི་ཅོ་འདྲི་བའི་ཀ་ཤར་ཟེར་ཏེ་ལོ། ད་ང་དང་གཡས་པ་ཙོགས་ལ་དེ་ནི་དེ་ར་འདྲ་མི་འདྲ་ཟེར་ཏེ་ལེ། དེ་ནི་ཅིག་ཅོ་འདྲི་བ་ཟེར་ན་ལེ། དེ་ནི་གཞན་ནི་དེ་ནི་ཅིག་དང་ཅིག་ཨ་དེ་ནི་ཚིག་རྒྱག་ཟེར་ར་ཙོགས་སེ་ཟུག་གི་དེ་ནི་སྤེ་ར་འདྲ་མི་འདྲ་ཟེར་ཏེ་ན་དེ་ནི་ཧ་གོ་དང་ཅི་ཟེར་ཏེ་ཟུག་ཅོ་ག་ནི་ཡོང་ནོག་ལེ། འོ་ད་ཁ་ཤ་ཅེས་པ་ཟེར་ལ། གལ་ཏེ་ཡོན་ཏན་གྱིས་ཁེངས་པའི་ང་རྒྱལ་དང་། འོ་ད་དེ་ནི་ང་རྒྱལ་ལ་སང་ངེ་ཞུས་ཁན་ནང་བཞིན་དེ་ནི་ང་རྒྱལ་དེ་ནི་བདུན་ཙམ་ཞིག་ཡོང་ནོག། འོ་ད་དེ་ང་རྒྱལ་ཚང་མ་དེ་ནི་ཤེས་བཅུག་སྟེ་ང་རྒྱལ་མི་བྱེད་ཅེས། དེ་ན་ནང་བཞིན་དེ་ནི་རིགས་གཟུགས་དེ་ནི་ལང་ཚོ་ཡོན་ཏན་ལ་སོགས་པའི་སྒོ་ནས་དེ་ནི་རྒྱགས་པ་ང་འཇིགས་པོ་ཡིན་ང་དྲག་པོ་ཡིན་བསམ་མ་ཙོགས་སེ་དེ་ནི་བསམ་ཁན་པོ་ལ་རྒྱགས་པ་ཟེར་ནོག། དེ་ནི་གཞན་གྱི་མཚང་འབྲུ་བའི་བསམ་པ། འོ་ད་གཞན་མི་སྐྱོན་ཕིང་ཚེ་དེ་བསམ་པ་ཡོང་ན་ལེ་དེ་བོ་མཚང་འབྲུ་བའི་བསམ་པ། གལ་ཏེ་སྐྱོར་སྦྱིན་ཏེ་ཆོག་མི་ཤེས་པས། ཁེ་ཚོལ་བ་དང་གཡོ་སྒྱུས་གཞན་བསླུ་བར་སེམས་པ་སོགས། ད་སྐྱོར་སྦྱིན་ཟེར་ན་ནི་ད་སང་ལ་ཡོད་ཁན་ནང་བཞིན་དེ་ནི་གཞན་མ་དེ་ནི་མཐུན་པའི་ཡོད་ཁན་ནི་བ་ལ་ཧྲུག་ཤིང་དང་སྟེ་ལེ། དེ་ནི་སྟེ་འབད་བཅུག་ན་ག་དོ་དེ་བ་ཉེས་པ་ཆེན་མོ་ཡིན་ནོག། དེ་ན་ནང་བཞིན་ལ་ལེ་དེ་ནི་ཡང་སྦྱིན་པ་སང་ས་ནས་མདུན་ལ་ཡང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 ་སོང་སྟེ་མ་ཆོག་ཤེས་མེད་པ་ཡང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 ་ང་དང་ལེན་ཅེས་པོའང་དེ་ནི་འགྲིག་ཅེས་མ་ནོག། ཆོག་མི་ཤེས་པ་ཟེར་ནོག། ཁེ་ཚོལ་བ་ནི་གཡོ་སྒྱུས་གཞན་བསླུ་བར་སེམས་པ་སོགས། ད་གཡོ་སྒྱུ་དེ་ནི་རང་ཡིན་དེ་ནི་ཡོན་ཏན་མེད་པ་ལ་དེ་ནི་ཡོད་མདོག་མདོག་བཅོས་ཏེ། ཅོ་ཅེས་དང་། དེ་ནི་རང་གི་ནོར་འཁྲུལ་ཡོད་ན་ལེ་དེ་ནོར་འཁྲུལ་ཀུན་སྦས་ཏེ་བོར་ཅེས་པོ་ལ་གཡོ་སྒྱུ་ཟེར་ནོག་ལེ། ཉེས་པ་བྱེད་པའི་གཡོ། མེད་པ་ལ་ཡོད་པར་སྟོན་པའི་དེ་ནི་སྒྱུ་ཟེར་ཏེ། སྐྱོན་ཡོད་ཁན་ཀུན་སྦས་ཏེ་བོར་ཅེས། དེ་ནི་ཡོན་ཏན་མེད་པ་ལ་དེ་ནི་ཡོན་ཏན་ཡོད་མདོག་མདོག་ཅོ་ཅེས། འོ་ད་དེ་ཚོ་མང་པོ་ཡོང་ནོག། འོ་ད་དེ་བོ་ལ་གཡོ་སྒྱུ་ཟེར་ནོག། དེ་ཤང་ལ་གཡོ་སྒྱུ་ཅོ་ཅེས། འོ་ད་དེ་ན་ནང་བཞིན་ལ་དེ་ནི་གཏམ་ལ་གཡོ་སྒྱུ་ཅོ་ཅེས། དེ་ན་ནང་བཞིན་བྱ་བ་ཅི་དང་ཅི་ལའང་དེ་ནི་གཡོ་སྒྱུ་མང་པོ་ཅིག་ཅོ་ཅེས་ཡོང་ནོག། དོན་དག་པོ་གཞན་མ་མགོ་སྐོར་ཅེས་སི་བསམ་པ་སྐྱེ་ཅེས་པོ་ཡིན་ནོག། གཞན་བསླུ་བར་སེམས་པ། གང་གི་ཚེ་སོགས་ད་ནི་དུས། གང་གི་ཚེ་ནི། རང་གི་ཡོན་ཏན་བརྗོད་པའི་སྒོ་ནས་ད་ང་འཇིགས་པོ་ཡིན་ང་དྲག་པོ་ཡིན་ཟེར་སོགས། ཡང་མིན་ན་ལེ་ད་ནི་རང་ཡོན་ཏན་ལོ་ནི་གཞན་མ་ནི་ཅིག་གི་ཡང་ནི་འཇིགས་པོ་ཡིན་ནོག་ཟེར་ཅེས་སི་ནི་རེ་བ་བཅོས་ཏེ། བསྟོད་པ་ཐོབ་ཅེས་སི་ཕི་ཡ་ལ་དེ་ནི་བརྩོན་འགྲུས་ཅོ་ཅེས་པོ་ལ་དེ་ནི་བདག་བསྟོད་ལྷུར་ལེན་པའམ། དེ་ནི་གཞན་མ་རང་མི་མཐུན་པའི་དེ་ནི་མི་ཀུན་ནི་སྐྱོན་བརྗོད་ཅེས། དེ་ནི་གཞན་ལ་དེ་ནི་སྐོར་ཁོ་རང་འཇིགས་ནོག་འཁོར་སོག་པོ་ཡིན་ནོག་ཟེར་སོགས་སུ་སྨོད་པ། དེ་ན་ནང་བཞིན་ནི་སྐུར་བ་འདེབས་པའི་གཤེ་བ་དང་བཅས་པ་འོ་ད་ཁོ་བར་ཆད་དང་བཅས་སོགས་ནི་སྐུར་བ་དང་བཅས་སོགས་ཏེ་འོ་དེ་ནི་ཉེས་པ་ཆེན་མོ་ཡིན་ནོག། རྩོད་ཅིང་འགྱོད་པ་དང་བཅས་པར་འགྱུར་བ་དེའི་ཚེ་གཉེན་པོ་རང་རྐྱ་ཐུབ་པ། མི་གཡོ་བར་ཤིང་བཞིན་གནས་བྱའོ་གསུངས་ཏེ་ལེ། ད་སེམས་གཡོ་མ་བཅུག་པ་དེ་ནི་ཤིང་བཞིན་གནས་དགོས་ས་ནོག་གསུངས་སོ། རྙེད་དང་བཀུར་སྟི་གྲགས་འདོད་པའམ། གཡོག་འཁོར་དོན་དུ་གཉེར་འདོད་པའམ། བདག་སེམས་རིམ་གྲོ་འདོད་གྱུར་པ། དེ་ཚེ་ཤིང་བཞིན་གནས་པར་བྱ། གསུངས་ཏེ་ལེ། འོ་ད་རྙེད་པ་གསུངས་ཏེ་ལེ། ཟས་གོས་རྒྱུ་ནོར་དཔལ་འབྱོར་རི་དངོས་པོ་རྙེད་པའམ་ཐོབ་ཅེས་སི་ཕི་ཡ་ལེ། དེ་ནི་ནོར་རྫས་ལོངས་སྤྱོད་ཀྱི་རྙེད་པ་ཐོབ་ཅེས་དང་། དེ་ན་ཐོག་ལ་ཕྱག་འཚལ་དང་འདོད་ཀྱི་བཀུར་སྟི་ཟེར་ནོག། གཞན་མའི་དེ་ནི་གུས་ཞབས་ཅོ་ཅེས་མཇུག་གུ་ཤེས་རག་སོང་ན་ཙོགས་ད་དེ་ཟུག་གི་དེ་ནི་ཅིག་གཏམ་སྙན་གྲགས་པོ་ནི་ཐོབ་དགོས་ཤེས་རག་སོང་སྟེ་རང་གི་ཡོན་ཏན་ནི་གཞན་ལ་ནི་སྐད་གྲགས་ཆེན་མོ་ཆ་དགོས་ཤེས་རག་སོང་ན་ཙོགས། དེ་ན་ནང་བཞིན་ལ་དེ་ནི་གཡོག་འཁོར་དོན་དུ་གཉེར་འདོད་པ་འོ་ད་མེ་བཏང་མཁན་ཆུ་ལེན་མཁན་འོ་ད་དེ་ན་ནང་བཞིན་ལ་དེ་ནི་ཅིག་རང་ཞབས་ཕྱི་ཞུ་མཁན་དེ་ནི་གཡོག་འཁོར་བཟང་པོ་དེ་ཟུག་དེ་ནི་དགོས་ཤེས་རག་སོང་སྟེ་དེ་བས་བརྩོན་འགྲུས་བཅོས་ཏེ་གཡོག་འཁོར་དོན་དུ་གཉེར་འདོད་པའམ། དེ་ནི་བདག་སེམས་རིམ་གྲོ་འདོད་གྱུར་ན་སོགས་ད། རང་ང་ལས། དེ་ནི་རང་གི་སེམས་པོ་ལ། དེ་ནི་ཨི་ཟུག་བསམ་ཅེས་ལས། རང་གི་སེམས་ཡིན་ན། ག་ཟུག་བསམ་མ་ལང་ཟེར་ན་ད་ང་ནི་མལ་ས་རྒྱལ་ལ་བཏང་མཁན། འོ་ད་ནི། ཅིག་གུས་ཞབས་ཅོ་མཁན། ཀུན་ལ་བཀབ་མཁན། ཀུན་ལ་གོན་མཁན། བུ་ལ་པ་ལིས་བཏང་མཁན། འོ་ད་དེ་ན་ཙོགས་ལ་དེ་ནི་ཅིག་རང་ཞབས་ཕྱི་ཞུ་མཁན་མ་འཇིགས་སོ་ཞིག་མ་རྒྱལ་ལ་ཞིག་ཡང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 ་དགོས་ཤེས་རག་བསམ་སྟེ། དེ་ནི་བསམ་བློ་བཏང་ན་ལས། ལ་ཏེ་ཉེས་པ་ཆེན་མོ་ཕོག་ནོག་མོལ་ལ་ནོག། ནི་རང་གི་ལུས་ངག་ཡིད་གསུམ་པོ་ལ་ཏེ་ཙོགས་ཕྱོགས་ལ་ཆ་མ་བཅུག་པ། དེ་ནི་རང་གཅིག་པུ་ཡིན་ཀྱང་གཞན་མ་དེ་ནི་ཅི་ཚང་མ་ཅོ་ཆོག་ཏུ་གཞན་མ་དེ་ནི་བཀོལ་ཅེས་སི་བསམ་པ་དེ་ཚོ་སྐྱེས་ཏེ་ཡོང་ན། དེའི་སྐབས་ལ་ལས་དེ་ནི་མི་ཟེར་མཁན་པོ་ཙོགས་ཟེར་ནོག། ཙོགས་ཡིན་མཁན་ནི་བཞེས་ཏེ་ལས་དེ་ནི་ཁོ་དེ་ནི་སྤྱི་ཚོགས་ཅོ་དགོས་ཤེས་མ་ནོག། ཉེས་པ་ཕོག་ཅེས་ཟེར་ནོག། སྡིག་པ་ཕོག་ཅེས་ཟེར་ནོག་བསམ་སྟེ་ལས་དེ་ཙོགས་བསམ་པ་ནི་སྐྱེས་ཏེ་ཡོང་དུས་པོ་ལ། ད་ཁོ་རང་ནི་ཐད་དེ་ཡང་དགའ་མོ་ཐད་པོ་ལ་མཉམ་པོ་གུས་པའི་ཐོག་ནས་མཛའ་བོ་ངོ་ཤེས་སི་ཚུལ་ལ་སྣ་ཚོགས་ལ་ལས་དེ་ནི་གུས་ཞབས་སི་ཚུལ་ལ་ནི་ཅོ་མཁན་ཡོང་བ་ན། ཁོ་ཡིན་ནོག་མ་ནི་རང་ཕྱོགས་སུ་ཏོག་དགོས་ཤེས་རག་བསམ་སྟེ་ལས་བརྩོན་འགྲུས་ཆེན་མོ་བཅོས་ཏེ་ད་དེ་ཟུག་ཞིག་ཡོད་པས་ན་བསམ་འདུག་ན་ལས། དེ་ནི་དེ་བོ་ནོར་འཁྲུལ་ཡིན་ནོག་སོ། ད་དེ་ནོར་འཁྲུལ་ཡིན་པ་ལ་ཤེས་པའི་ཐོག་ནས་ལས། ཡང་དེ་ཙོགས་བསམ་པ་སླེབས་པའི་སྐབས་ལ་ལས་ཡང་ལུས་ངག་ཡིད་གསུམ་དེ་ཕྱོགས་ལ་ཤོར་མ་བཅུག་པ་ལས་ཤིང་ནང་བཞིན་བཅོས་ཏེ་དེ་ནི་ལག་བཙུགས་བཙུགས་ཏེ་བོར་བ་ཙོགས་ལ་ང་དང་ལག་བཙུགས་ཤིག་བཙུགས་ཏེ་བོར་ན་མདང་བཙུགས་པའི་མ་ནི་ལོ་ཕ་རན་དེ་ནི་ཕ་རབ་ནས་བུ་རབ་པ་ཀོ་འདི་ན་ནི་བྱ་བ་ཅིག་བཅོས་གནས་ཏེ་འདུག་ཚུལ་མ་གཏོགས། དེ་ནི་ཡང་དེ་འོང་ཡོང་བ་བྱ་རྒྱུ་མེད་པ་ནོག། དེ་ཙོགས་ལ་དེ་ནི་ཤིང་བཞིན་དུ་གནས་པར་བྱ་དགོས་སོ་གསུངས་པ། དེ་ན་ནང་བཞིན་ལ་དེ་ནི་ད་གཞན་དོན་གཉེར་བར་འདོད་པ་དང་། གཞན་དོན་གཉེར་བར་འདོད་པ་དང་། གཞན་དོན་གཉེར་བར་འདོད་པ་དོར་བ་དང་། རང་དོན་གཉེར་བར་འདོད་པ་ལ། སྨྲ་བར་འདོད་པའི་སེམས་བྱུང་ན། དེ་ཚེ་ཤིང་བཞིན་གནས་པར་བྱ། གསུངས་ཏེ་འདུག་པ་ལེ། རང་དོན་ཡལ་བར་དོར་བ་གསུངས་ཏེ་ལེ། རང་གི་སྒྲུབ་ཐུབ་ཅེས་ཡོད་མཁན་ཅིག་ཡིན། གཞན་དོན་ཡལ་བར་དོར་བ། ད་དེ་བོ་ནི་གཞན་དོན་ཡལ་བར་དོར་བ་ཟེར་མཁན་བོ་རང་གི་སྒྲུབ་ཐུབ་ཅེས་ཡོད་མཁན་ནི་གཞན་མིའི་དོན་ཆེ་ཆུང་སྣ་ཚོགས་ཤིག། ཆུང་ནི་ང་དང་ཐུགས་བསམ་གསལ་ན་ལེ། ཅིག་ནད་པ་ཅིག་ག་ནད་གཡོག་ཅོ་དགོས་ཤེས་འདུག་ག། འོ་ད་ཅི་ཕན་ཐོགས་ཅོ་ཉན་ཅེས་འདུག། འོ་ད་དེ་ཙོགས་དེ་ནི་རང་ཉན་ཅེས་ཡོད་ན་ཙམ་ཐུབ་ཅི་ཉན་གང་ཉན་ཅོས་ཏེ་ཅོ་དགོས་ཤེས་ཡིན་ནོག་མ་ལ། ཅོ་དགོས་ཤེས་ཡིན་ནོག་པ། ཡིན་ནའང་དེ་བོ་སྣང་མེད་ལ་བཏང་སྟེ། དེ་ནི་ཡལ་བར་དོར་བ་ཟེར་ན་དེ་ནི་ཅིག་སྣང་མེད་ལ་བཏང་བ། དེ་བོ་འགྲིག་ཅེས་མ་ནོག་མ་ལ། དེ་ན་ནང་བཞིན་ལ་ལས་དེ་ནི་ད་ཅིག་རང་གི་དོན་པོ་ཆུང་ངུན་ཅིག་ནི་མེད་ན། ང་དང་ད་ཆོས་གྲལ་ཙོགས་ཤིག་ཡིན་ན་ལས་མ་གྲལ་ལ་མ་འཚང་ཁ་བཏང་ཅེས། ཡིན་ན་ཙོགས་ལོ་ལས་དེ་ནི་ང་དང་ཅིག་ག་རུ་འདུག་སྟེ་ཡོད་ན། དེ་ནི་གྲལ་ལ་ང་གྲལ་འདི་ག་མི་རག་ཟེར་ཙོགས་དེ་ནི་དེ་ཙོགས་དེ་ནི་གྲལ་ལ་འཚང་ཁ་བཏང་ཅེས། འོ་ད་དེ་ཙོགས་དེ་ནི་རང་ཅང་གོ་གྲལ་ཐོབ་མིན་ལ་ཁེ་ཕན་ང་ནི་མེད་ཀ་ནོག་ལ། ང་དང་གོ་གོ་གྲལ་ལ་ཐོབ་མིན་མེད་ཟེར་ཏེ་དེ་ནི་ཅང་མཐོན་པོ་འདུག་ན་ལས་ང་འཇིགས་པོ་དྲག་པོ་འགྱུར་ཆེ་ཆེ་ཙང་ངོ་མ་འདུག་ན་ལས་སུ་སོང་དང་ཅེས་དེ་ཟུག་ཞིག་ཅང་མེད་པ་ནོག་པ། རང་ཡིན་བསམ་མེད་ན་ལས་ ཨེ་ནི་རང་གི་སྟན་ཉེར་དེ་ལས་མ་གྲལ་མགོ་འདུག་ཅེས་དང་རྒྱན་ལ་འདུག་ཅེས་དང་ཨེ་ནི་དེ་ཟུག་ཡོད་ན་འཇིགས་པོ་ཚར་ཤེས། དེ་ཆུང་ཅིག་ནོག་ལེ། དེ་ཀུན་རང་དོན་གཉེར་བར་འདོད་པ་གསུངས་ཏེ། དེ་རང་གི་རང་དོན་གཉེར་བ་དེ་ནི། དེ་ཙོགས་དེ་ནི་རང་བཟོ་དེ་ནི་བསམ་པ་སྐྱེས་ཏེ་ཡོང་དུས་ལ་ལེ། ཡང་དྲན་ཤེས་བཞིན་དང་ལྡན་པའི་སྒོ་ནས་དེ་ང་དང་དགེ་བཤེས་འབན་གུང་རྒྱལ་ལི་རྣམ་ཐར་ཙོགས་ལ་དེ་ནི་ང་དང་རང་གི་སེམས་པོ་དེ་ན་མ་ལ་བརྟག་དཔྱད་བཅོས་ཏེ་ལེ། དེ་ནི་གཉེན་པོ་བསྟེན་དགོས་ཤེས་མ་ཁག་ཅན་ཡིན་ནོག་ཞུ། མ་དགེ་བཤེས་འབན་གུང་རྒྱལ་ལ་ཞུ་མཁན་པོ་དེ་ནི་དགེ་བཤེས་མང་པོ་ཚོགས་ཏེ་ཡོད་པའི་སྐབས་ལ་ལེ་དེ་ནི་དགེ་བཤེས་སི་གྲལ་དཀྱིལ་ཅིག་ག་བཞུགས་ཏེ་ཡོད་ཀྱག་ནོག་པ། གྲལ་དཀྱིལ་ཅིག་བཞུགས་ཏེ་ཡོད་པ་སང་དེ་ནི་གྲལ་མགོ་བོ་ན་དེ་ནི་ཞོ་ཞིག་ཁུར་ཏེ་ཁྱོང་བ་ཀྱག་པ། ཞོ་སྟོན་ཞིག་ཁུར་ཏེ་དེ་ནི་ཞོ་ཞིག་ཚང་མ་དོན་ཐང་དོན་ཅིག་ཏུ་ཁུར། ད་མ་ཞོ་ཞིམ་པོ་ཞིག་འདུག་པ། ད་ངོ་ནི་ཐུར་ལ་ད་མ་ཞོ་རྒྱལ་ལ་ཞིག་ལུས་སེ་ན་ཧེ་ཞིག་ཐུགས་ལ་དགོངས་ཀ་ནོག། ད་མགོ་ནས་ཁུར་ལ་ཞིག་དང་མཉམ་པོ། དེའི་སྐབས་ལ་ལེ་དེ་ནི་ཁོང་རང་སེམས་པོ་བརྟག་དཔྱད་བཅོས་ཏེ་འོ་ད་མ་འགྲིག་ག་ལེ། ང་མ་ཞོ་ཞིག་གི་ཕི་ཡ་ལེ་དེ་ནི་ཅིག་རང་བཟོ་བཅོས་ཏེ་ང་ཐོབ་དགོས་ཤེས་རག་བསམ་གྱི་བསམ་བཅོས་ཏེ་མ་ནི་མ་འགྲིག་ཏོ་ཐུགས་ལ་དགོངས་ཏེ་ལེ། དེ་ནི་དགེ་བཤེས་འབན་ནས་ཁ་ཏང་དེ་ནི་འདྲེན་པ་སླེབས་ཟ་ན་ལེ་ཁོང་དོན་ཀྱོག་པོ་ཁེ་བོ་བསལ་ཏེ། ཞོ་འཐུང་ད་ཅན་ཁོ་དེ་རིང་ནི་འཐུང་ཚར་ད་མ་མི་འཐུང་ཧེ་མོལ་ཏེ། དེའི་ཞག་མ་ཞོ་བཅད་དེ་ལེ་མ་ཞོ་ཁོང་ཚང་མ་ལ་ཞོ་སྟོན་འདྲ་འདྲ་ཁོ་ལ་ནོག་པ། ཁོང་ཨི་ཟུག་གོ་ཅང་རང་འདོད་ཅིག་ཅང་སོང་སྟེ་མེད་ཀ་ནོག་པ། ཡིན་ནའང་དེ་རིང་ནི་ང་ཀ་མ་ནི་མི་ཐོབ་པ་བསམ་ས་ནས་རང་འདོད་ཙམ་ཞིག་ག་དེ་ནི་ཞོ་ཞིམ་པོ་ཞིག་མ་ནི་ཐོབ་ཚད་མི་འདུག་ཐུགས་ལ་དགོངས་ཀ་ནས་བསམ་པ་ཞིག་སྐྱེས་ཀ་ནི་བོ་ལ་ཡང་ཁོང་གཉེན་པོ་བསྟེན་ན་མཛད་དེ་དེ་ཞག་པ་མ་ནི་ཞོ་མ་ནི་མ་འདོན་ནས་བཞུགས་ཀ་ནོག་སོ། དོན་ཀྱོག་པོ་ཁེ་བོ་བསལ་ཏེ་དེ་ཞུ་བ་མཛད་ཀ་ནོག་སོ། དེ་ཚོ་ལོ་རྒྱུས་ཡོང་དེ་ཙོགས་ལ་ལེ། དེ་ནི་ང་དང་བསམ་པ་ནམ་ཞིག་དེ་ནི་རང་དོན་གཉེར་ཤེས་སི་བསམ་པ་སྐྱེ་བའི་སྐབས་ལ་ལེ། ནི་དེ་འོ་ནི་དེ་ན་མ་ལ་ནི་སྤང་དགོས་ཤེས་མ་ཁག་ཅན་ཡིན་ནོག་མ་ལ་ནོག། དེ་ན་ནང་བཞིན་ལ་ལེ་དེ་ནི་དམར་བར་འདོད་པའི་སེམས་བྱུང་ན་གསུངས་སུ་འདུག་ཨ་ལེ། འོ་ད་དེ་ནི་ང་དང་རང་ཕྱོགས་ལ་ཆགས་པ་གཞན་ཕྱོགས་ལ་སྡང་བ་ནི་ཉོན་མོངས་པའི་ནི་དབང་སོང་སྟེ་དེ་ཚོ་སྤེ་ར་འདྲ་མི་འདྲ། ད་དང་དེ་ནས་ང་དང་ཤི་དུས་སྐབས་ལ་ལེ་བ་ཞིག་དང་མཉམ་པོ་ལེ་མི་ཚང་མ་རང་རང་ཕྱོགས་ལ་སྤེ་ར་འདྲ་མི་འདྲ། ཉི་མ་ཕྱོགས་གཅིག་པུ་ལ་ཙམ་ཞིག་རྒྱལ་ལ་བཅོས་ཏེ་ཡོད་ནའང་དེ་བོ་འགྲིག་ག་མི་འདུག་ཟེར་བ་ཙོགས། དེ་ནི་རང་རང་འདོད་ལས་སོང་སྟེ་རང་ཕྱོགས་པོ་ལ་མ་འཇིགས་སུ་ཡིན། གཞན་མི་ཕྱོགས་སུ་ཙམ་ཞིག་རྒྱལ་ལ་བཅོས་ན་འོ་ཁོ་དེ་ཟུག་ཞིག་ཡིན་ནོག་པ། ཁོ་ཅོ་མ་ནོག་ཁོ་ཁོ་རང་ཡིན་ཟེར་ཞིག་མ་ནི་ཅོ་མ་ནོག་ཟེར་བ་ཙོགས་ལ་དེ་ནི་གཏམ་འདྲ་མི་འདྲ། ནས་སྟིང་ན་ཟུག་ཤེས་དེ་ནི་དོན་མེད་ལུང་མ་བསྟན་ནས་གཏམ་རྣམ་པ་སྣ་ཚོགས་མང་པོ་ཞིག་ནི་ཟེར་ནོག་ལེ། འོ་ད་དེ་ཟེར་བའི་སྐབས་ལ་ལེ་དེ་ནི་རང་གིས་རང་ཧ་གོ་བཅུག་སྟེ་ལེ། ནི་ང་དང་ཁ་བོ་ནི་མི་དགེ་བའི་བང་མཛོད་ཉེས་ལྟུང་འབྱུང་བའི་སྒོ་ཡིན་མཁན་པོ་ཤེས་པའི་ཐོག་ནས་ལེ། ད་དེ་ཙོགས་སུ་ནི། ཅིག་སྤེ་ར་འདྲ་མི་འདྲ་ཟེར་ཤེས་སི་བསམ་པ་ཡོང་བ་དུས་པས་ན། ཡང་ནི་རང་གི་ནི་ཁ་བོ་ལ་བདག་པོ་བརྒྱབ་སྟེ། ནར་ནར་ཅེས་ལ་བདག་པོ་མ་བརྒྱབ་ན་རི་རི་དབུ་ལ་འོ་བརྒྱལ་བཟོ་ཡོང་ངོ་ཟེར་ཙོགས་ལ། དེ་ནི་རང་གིས་རང་དེ་ནི་ཅིག་བསམ་བློ་བཏང་སྟེ། ཡང་ངའི་ཐོག་སྤེ་ར་མ་ནི་མི་ཟེར་ཧེ་བསམ་སྟེ་ན། དེ་ན་མ་ལ་ལེ་ཁ་ཚུགས་ཏེ་ཤིང་ཙོགས་ལ་ཅུ་བཅད་དེ་བསྡད་ན། ནི་ང་དང་འཇིག་རྟེན་ནི་ཁ་དཔེ་ཟེར་དོ་ལེ། དེ་ནི་ཁ་རོག་པོ་ལ་བདེ་བ་ཐོབ་ཟེར་ཏེ། འོ་ད་དེ་ཙོགས་ལ་དེ་ནི་ཅུ་བཅད་དེ་འདུག་སྟངས་ན་ནི། ནི་མ་རྒྱལ་ལ་ནི་འོང་བ་ན་ནོ། དེ་ན་ང་དེ་ལ་ནི་དེ་ར་ཅིག་བཤད་ཡིན་བསམ་ནའང་ད་བཤད་ཤེས་ཤེས་ཡོད་ན་བཤད་དགོས་ཤེས་ཡིན་ནོག་མ་ནི། ནི་བཤད་མ་ཤེས་ས་དེ་ནི་འདྲ་མི་འདྲ་ཟེར་ན་ལེ། བཤད་མི་ཤེས་ཁ་རོག་བསྡད་ན་མཛེས། ལས་མེད་ཐང་མགོ་ནས་སྐྱུར་ན་མཛེས་གསུངས་ཏེ་ཡོང་མི་ཡོང་ལེ། འོ་ད་དེ་ཙོགས་ནི་བཤད་ཤེས་ས་མེད་ན་ཅུ་བཅད་དེ་འདུག་སྟངས་ན་ལེ་ཁོ་མཛེས་པོ་ཡིན་ནོག་མ་ལ་ནོ། འོ་ད་ལས་ཤིག་ནི་ཅོ་ཐུབ་ཚོད་མེད་ན། མགོ་མ་ནི་མ་ཚུགས་པ། མགོ་མ་ནི་ང་དང་བྱ་བ་ཅིག་ཅོ་ཅེས་ཟེར་ན་དེ་བ་ནི་མགོ་ཐོན་ཚོད་མེད་ན་འགྲུབ་ཚོད་འདུག་བ་མི་འདུག། འགྲུབ་ཚོད་མེད་ན་ལེ་མགོ་མ་ཚུགས་པ་མགོ་བཏང་ན་ལེ། དེ་བོ་འགྲིག་གི་ནོག་ཟེར་ཏེ་ད་དེ་ཚོ་ཁ་ཏོན་ཡོང་འདུག་ལེ། དེ་ཙོགས་ལ་དེ་ནི་ང་དང་ སེམས་པོ། དེ་ཚེ་ཤིང་བཞིན་གནས་པར་བྱ། གསུངས་ཏེ་ནི། ཡིན་ན་འགྲེལ་པའི་ནང་རང་གཞན་གྱི་དོན་ལ་སེམས་པའི་ཚེ། གཞན་དོན་ཡལ་བར་དོར་བ། རང་དོན་འབའ་ཞིག་དོན་དུ་གཉེར་བར་འདོད་པ་དག་དང་། ངག་སྨྲ་བར་འདོད་པའི་སེམས་བྱུང་ན། གང་ཟག་དེ་ནི་ཤིང་བཞིན་དུ་གནས་པར་བྱའོ། གསུངས་ཏེ་ད་ཡི་ཧ་མི་གོ་ཅེས་ཅང་མི་འདུག་བ་ལེ། འོ་འགྲེལ་པ་པང་གསལ་པོ་གསུངས་ཏེ་དེ་སང་འོ་ད་དེ་འོ་ལོག་པ་མཛད་དེ་དེ་ནི་ང་དང་ཐུགས་བསམ་ས་ལེན་ས་ལེན་ཅིག་དང་དེ་ནི་ཡིད་ལ་བོར་ཤེས་དེ་ལག་ལེན་མཛད་ཅེས་ཡ་ལེ། མི་བཟད་ལེ་ལོ་འཇིགས་པ་དང་། དེ་བཞིན་སྤྱི་བརྟོལ་མུ་ཅོར་དང་། རང་གི་ཕྱོགས་ཞེན་སེམས་བྱུང་ན། དེ་ཚེ་ཤིང་བཞིན་གནས་པར་བྱ། གསུངས་ཏེ། མི་བཟོད་ལེ་ལོ་འཇིགས་པ་དང་། ད་ང་དང་བཟོད་པའི་མི་མཐུན་པའི་ཕྱོགས་ཅི་ནོག་ཞུ་ན། དེ་ནི་སྲན་མི་བཟོད་པ་ཡིན་ནོག། དེ་ན་ནང་བཞིན་ལ་ལས་དེ་ནི་ང་དང་སྲན་མི་བཟོད་པ་དང་མི་བཟོད་པ་ཟེར་ནོག། དེ་ནི་བརྩོན་འགྲུས་ཀྱི་མི་མཐུན་པའི་ཕྱོགས་ཅི་ནོག་ཟེར་ན་ལེ་ལེ་ལོ་ཡིན་ནོག་ལེ། དེ་ན་ནང་བཞིན་ལ་ལས་དེ་ནི་འཇིགས་པ་དང་གསུངས་ཏེ་ལེ། ད་འཇིགས་པའམ་སྐྲག་པ་ཟེར་མཁན་པོ་དེ་ནི་ད་བྱང་ཆུབ་སེམས་དཔའི་དེ་ནི་བྱ་དཀའ་བའི་སྤྱོད་པ། དེ་ན་ནང་བཞིན་ལ་དེ་ནི་ལྟ་བ་དེ་ནི་སྟོང་པ་ཉིད། ཟབ་མོ་དེ་ཟུག་ཚོར་ར་ཞིག་དང་མཉམ་པོ་ལེ། འོ་ད་དེ་ཙོགས་སང་ཀ་ནས་ཐུབ་ཡིན། དེ་ནི་སྟོང་པ་ཉིད་ཅིག་ད་ཀ་ནས་རྟོགས་ཐུབ་ཡིན། དེ་གཙོ་བོ་དེ་ནི་བསྐལ་ཆེན་གྲངས་མེད་གསུམ་དང་བདུན་ལ་སོགས་པ་ཞིག་ད་ཀ་ནས་སྒྲུབ་ཐུབ་ཡིན་བསམ་སྟེ་སེམས་འཇིགས་པའམ་སྐྲག་པ་སྐྱེས་ན་དེ་བོ་འགྲིག་ཅེས་མ་ནོག་མོལ་ལ་ནོག། དེ་བཞིན་སྤྱི་བརྟོལ་མུ་ཅོར་དང་གསུངས་ཏེ་ལེ། འོ་ད་དེ་ན་ནང་བཞིན་ལ་ལེ། སྤྱི་བརྟོལ་ཟེར་ཏེ་ལེ། ད་སྤྱི་བརྟོལ་ཟེར་ན་ལེ་ང་དང་ད་མ་ཟེར་ཕོད་ཅན། མ་ཕོ་ཚོད་ཕོ་ཚོད་དུ་བྱ་བ་ཙོགས་ཤིག་ནི། མ་སྟོར་ཕ་ཅིག་ཙོགས་ཤིག་ནི་བྱ་བ། དེ་ན་ནང་དུ་མུ་ཅོར་ཟེར་ན་ལེ། ནི་རྟགས་ཚད་མ་ནི་མ་ཅོ། ཅི་ཟེར་མི་ཟེར་ཟེར་ནི་གཏམ་འདྲ་མི་འདྲ་ནི་ཚིག་འཁྱལ་ནི་ང་དང་སྤེ་ར་འདྲ་མི་འདྲ་ནི་རྣམ་པ་སྣ་ཚོགས་བཤད་ཅེས་པོ་ལ་མུ་ཅོར་ཟེར་ར་ཀྱག། སྤྱི་བརྟོལ་ཟེར་མཁན་པོ་དེ་ནི་ལུས་སི་སྤྱོད་པ་མ་སྟོར་བ་སྤྱོད་ཅེས། དེ་ནས་མུ་ཅོར་ཟེར་མཁན་པོ་ཁ་ནས་སྤེ་ར་ཅང་དོན་དག་མེད་མཁན་ནི་སྤེ་ར་འཆལ་ཆོལ་ལེ་དེ་ནི་སྤེ་ར་འདྲ་མི་འདྲ་རྣམ་པ་སྣ་ཚོགས་སུ་དོན་དག་མེད་མཁན་འཆལ་ལ་ཆོལ་ལེ་སྣ་ཚོགས་ཟེར་མཁན་ཅིག་ཙོགས་པོ་ལ་མུ་ཅོར་ཟེར་མཁན་ནོག། འོ་ད་དེ་ཙོགས་དེ་ནི་མུ་ཅོར་དང་གསུངས་ཏེ་ལེ། རང་གི་ཕྱོགས་ཞེན་སེམས་བྱུང་ན། དེ་ཚེ་ཤིང་བཞིན་གནས་པར་བྱ། རང་གི་ཕྱོགས་ཞེན་གསུངས་ཏེ་ལེ། རང་གི་ཕྱོགས་དང་རང་ཕྱོགས་དགའ་བའི་མཐུན་གྲོགས་ལ་སོགས་པ་ཆོས་དང་འཇིག་རྟེན་གང་གི་ཕྱོགས་ནས་ཡིན་ན་ད་ངའི་ཕྱོགས་པོ་ང་བཟང་པོ་ཡིན། རྒྱལ་ལ་ཡིན། དྲག་པོ་ཡིན་བསམ་མ་ཙོགས། དེ་ཙོགས་དེ་ནི་ཞེན་ཅིང་ཆགས་པའི་སེམས་བྱུང་ན། དེའི་དུས་ལ་ཡང་དེ་ནི་དེ་ཕྱོགས་ལ་དེ་ནི་ཆ་མ་བཅུག་པ། དེ་བོ་ཧ་གོ་བཅུག་སྟེ་ལེ། རང་ཕྱོགས་ལ་ཆགས་པ་སྐྱེས་ཏེ་ཡིན་ནོག། ད་ངས་མ་ནི་མི་སྐྱོ་ཧེ་བསམས་ཏེ། འོ་ད་དེ་དུས་ལ་ཡང་ཤིང་བཞིན་དུ་དེ་ནི་གནས་དགོས་ཤེས་ཡིན་ནོག་མོལ་ལ་ནོག། མི་བཟད་ལེ་ལོ་འཇིགས་པ་དང་། དེ་བཞིན་སྤྱི་བརྟོལ་མུ་ཅོར་དང་། རང་གི་ཕྱོགས་ཞེན་སེམས་བྱུང་ན། དེ་ཚེ་ཤིང་བཞིན་གནས་པར་བྱ། འོ་ད་ཡིན་ན་འགྲེལ་པའི་ནང་ནས། ཁྲོ་བ་དང་སྡུག་བསྔལ་སོགས་མི་བཟོད་པ་དང་། འོ་ད་དེ་ནི་བཟོད་པའི་མི་མཐུན་ཕྱོགས་དེ་ནི་མི་བཟོད་པ་ཞུ། འོ་ད་དེ་ནི་བརྩོན་འགྲུས་ཀྱི་མི་མཐུན་པའི་ཕྱོགས་དེ་ནི་ལེ་ལོ་ཡིན། འོ་ད་དེ་ཙོགས་དེ་ནི་ལེ་ལོའི་དབང་གིས་དགེ་བ་སྒྲུབ་པ་ལ་སོགས་པ། དེ་བཞིན་དུ་དེ་ནི་འཇིགས་པ་ཟེར་མཁན་པོ་དང་འཇིགས་པ་དག་ས་ངས་ཞུས་མཁན་ནང་བཞིན་ལ་ལེ། ཡིན་ན་ང་དང་ཆོས་དང་འཇིག་རྟེན་གང་གི་ཕྱོགས་ནས་ང་འཇིགས་སུ་ཅི་ཟེར་ནོག་ད། ཆོས་དང་འཇིག་རྟེན་གྱི་ཕྱོགས་ནས་དེ་ནི་ང་དང་ཐུགས་བསམ་མ་རྒྱ་ཆེན་མོ་ཡོད་མཁན་ཀུན་ལ། ང་དང་བྱང་ཆུབ་སེམས་དཔའི་སྤྱོད་པ་ཞིག་ལ་ཐུགས་བསམ་གསལ་ན། དེ་ནི་བྱ་དཀའ་བའི་སྤྱོད་པ། དེ་ནས་ཅིག་དེ་ན་བསྐལ་ཆེན་གྲངས་མེད་གསུམ་དང་བདུན་ལ་སོགས་པ་དེ་ཙོགས་དེ་ནི་སྐུ་ལུས་ཚང་མ་སྦྱིན་པ་སལ་ཅེས་དང་དེ་ཙོགས་སྤྱོད་པ་འདྲ་མི་འདྲ་མང་པོ་ཡོང་ནོག་ལེ། འོ་ད་དེ་ངས་ད་ག་ནས་ཐོས་ཡིན་བསམ་སྟེ་སེམས་འཇིགས་ནས་ལེ། དེ་ན་སྟོང་པ་ཉིད་ཀྱི་དོན་ཐོས་ས་ཞིག་དང་མཉམ་པོ་ལེ། འོ་ད་དེ་ནི་ཚང་མ་དེ་ནི་སྟོང་པ་ག་ཟུག་ཡིན་ཅེས་དེ་ད་ཡིན་ཅེས་མི་རག་བསམ་པ་འཇིགས་ཆ་ན་ལེ། དེ་ཙོགས་འཇིགས་པ་ཟེར་ནོག། འོ་ད་དེ་ན་ཙོགས་ལ་ལེ། དེ་ནི་ཀུན་ཏུ་མ་བསྡམས་པའི་ཕོད་ཆེ་བའི་དེ་ནི་སྤྱི་བརྟོལ་དང་། འབྲེལ་མེད་ཀྱི་མུ་ཅོར་སྨྲ་བ་དང་དེ་དག་ཚང་མའི་སྐད་ནང་བཞིན་ཡིན་ནོག་ཡ་ལེ། རང་གི་ཕྱོགས་གཉེན་སོགས་ལ་ཞེན་པའི་སེམས་བྱུང་ན། དེ་ནི་སྦྱོར་བའི་གཉེན་པོ་བཟུང་ཐུབ་པ་ཤིན་ཏུ་གནས་པར་བྱའོ། འོ་ད་དེའི་སྐབས་ལ་དེ་ནི་རང་གི་སེམས་པོ་ཡང་བརྟན་པོ་གནས་ཏེ་ཤིང་བཞིན་དུ་དེ་ནི་གནས་ཏེ་འདུག་དགོས་ཤེས་ཁག་ཅན་ཡིན་ནོག། ད་དེ་སྟེང་པོ་ན་ལེ། དེ་ལྟར་ཀུན་ནས་ཉོན་མོངས་དང་། དོན་མེད་བརྩོན་པའི་ཡིད་དག་ནི། དེ་ཚེ་དཔའ་བོའི་གཉེན་པོ་ཡིས། དེ་ནི་བརྟན་པོར་གཟུང་བར་བྱ། གསུངས་ཏེ་འདུག་པ་ལེ། དེ་ལྟར་གསུངས་ཏེ་ལེ། གོང་དུ་བསྟན་པ་དེ། དེ་ན་ནང་བཞིན་ལ་མོལ་ལ་ནོག། ད་ཅིག་དག་ས་སྔོན་ལ་དེ་ནི་རང་གི་ཕྱོགས་ལ་དེ་ནི་ཆགས་ཞེན་ཡོང་ཅེས་དེ་ཚོ་ཡོང་ཙ་ན་མོལ་ལ་ནོག། ད་རང་གི་ཕྱོགས་ད་ང་དང་ཆོས་སི་ཕྱོགས་ནས་ཡིན་ན་རང་གི་བླ་མ་རང་གི་ཆོས་མ་འཇིགས་པོ་ཡིན་ཟེར་ཏེ་ལེ། འོ་ད་དེ་བོ་ལ་དེ་ནི་རང་གི་བླ་མ་གཅིག་པུ་ལ་དེ་ནི་དད་པ་ཅོ་ཅེས། འོ་ད་དེ་ན་ནང་བཞིན་གཞན་མིའི་ཕྱོགས་ནས་དེ་ནི་བླ་མ་ཙམ་བཞུགས་ཏེ་ན་དེ་བོ་ལ། དེ་ནི་གུས་ཞབས་མ་ནི་མེད་མཁན་དད་པ་མ་ནི་མེད་མཁན་ཅོ་ཅེས་སོགས་ཕྱོགས་ཞེན་ཡོང་བ་སོང་སྟེ་ལེ། རང་བཞིན་ནི་བདེན་པ་ནི་བླ་མ་ཟེར་མཁན་པོ་ང་དང་ནང་པ་སངས་རྒྱས་པ་ཡིན་པ་ནས་བཟུང་སྟེ་ལེ། དེ་ནི་བླ་མ་ཚང་མ་ནི་མ་བྱང་ཆུབ་སེམས་དཔའི་སྤྲུལ་པ་བསམ་གྱིས་མི་ཁྱབ་པ་བཞུགས་སུ་ཡོད་དེ་ནོག། འོ་ད་རང་གི་བླ་མ་བོ་རང་ཕྱོགས་སུ་དེ་ནི་བླ་མ་བོ་རང་ཕྱོགས་སུ་ཆོས་སུ་འཇིགས་པོ་ཡིན་བསམ་སྟེ་ལེ། འོ་ད་དེ་ཙོགས་སོང་ན་ཕྱོགས་ཞེན་ཡོང་བ་སོང་མཁན་ནི་རེད་དེ་ནི་འགྲིག་ཅེས་མ་ནོག། འོ་ད་དེ་ཙམ་ཞིག་གི་དེ་ནི་ཕྱོགས་ཞེན་ནི་དད་པ་དེ་ཙོགས་མ་ཡིན་པ་ལེ། དེ་ལྟར་ཀུན་ནས་ཉོན་མོངས་དང་གསུངས་ཏེ་འདུག་པ་ལེ། དེ་ཙོགས་དེ་ནི་རང་ཕྱོགས་ལ་ཆགས་པ། གཞན་ཕྱོགས་ལ་སྡང་བ་སོགས། ཀུན་ནས་ཉོན་མོངས་པ། ད་ཉེས་སྤྱོད་འབྱུང་བའི་སྒོ་27པོ་ད་མདང་གོ་མ་ནས་ཕར་ལ་ད་དག་ས་ཡི་ཚོགས་པ་ཞུས་མཁན་པོ་ནི་ཉེས་ལྟུང་འབྱུང་བའི་སྒོ་27ཡོད་དེ་ནོག་ལེ། འོ་ད་དེ་ཉེས་ལྟུང་འབྱུང་བའི་སྒོ་27པོ་ཚང་མ་ནི་བརྩོན་པ་དྲག་པོ་བཅོས་ཏེ། ང་དང་བརྩོན་དགོས་ཤེས་མ་ཁག་ཅན་ཡིན་ནོག་གསུངས་ཏེ་ཡིན་ཀ་ནོག། དེ་ལྟར་ཀུན་ནས་ཉོན་མོངས་དང་། དོན་མེད་བརྩོན་པའི་ཡིད་དག་ནི། ད་དེ་ཚང་མ་ལ་དེ་ནི་དོན་དག་མ་ནི་མེད་མཁན་དེ་ཙོགས་བསམ་པ་སྐྱེས་མཁན་པོ་ཚང་མ་ལ། མ་དོན་དག་མ་ནི་འགྲུབ་ཅེས་མེད་པའི་ཀ་ལེ། ནི་ང་དང་རང་ཉེས་པ་མང་པོ་འབྱུང་ཅེས་སི་སྒོ་ཡིན་མཁན་པོ་ཤེས་ཏེ་ཐོག་ནས་ལེ། ད་མདང་གོ་མ་ཞུས་མཁན་ནང་བཞིན་སངས་རྒྱས་བཀའ་དྲིན་ཅན་ནི་ང་དང་ནི་ས་རྐོ་ཆོག་མ་ནོག། ས་བཅད་ཆོག་མ་ནོག། ས་རིས་འབྲི་ཆོག་མ་ནོག་གསུང་མཁན་ནང་བཞིན་ནི་དེ་ཙོགས་དེ་ནི་ཕྲ་མོ་ཕྲ་མོ་ཡན་ཆད་ལ་ང་དང་བསམ་བློ་རྒྱ་ལ་སལ་ཏེ་ལེ། དོན་མེད་པའི་བྱ་བ་ལ་དེ་ནི་བརྩོན་ཅེས་པོ་ནི་ང་དང་ཕངས་ཏེ། སེམས་རྒྱ་ལ་བརྟག་དཔྱད་བཅོས་ཏེ་ངོས་ཟིན་པའི་ཐོག་ན་ལེ། རང་གི་ནི་སེམས་པོ་ཉོན་མོངས་པའི་དབང་ནི་དོན་མེད་ལ་ཆ་མ་བཅུག་པ། དེ་ནི་བརྩོན་པ་དྲག་པོ་བསྟེན་ཏེ་ལེ། དེ་ཚེ་དཔའ་བོ་གཉེན་པོ་ཡིས་གསུངས་ཏེ་འདུག་ལེ། དེ་ཚེ་ནི་རང་བྱང་ཆུབ་སེམས་དཔའི་སྤྱོད་པ་ཞུགས་ཏེ་ལེ། དེ་དང་དེའི་གཉེན་པོ་རང་རྒྱུད་ལ་བསྟེན་པ་ཡིས། སེམས་དེ་ནི་ཉོན་མོངས་པའི་ཡུལ་དང་གཏན་མེད་པའི་ཡུལ་ལ་མི་འཆོར་བ། འོ་ད་ཉོན་མོངས་པའི་ཡུལ་དང་དེ་ནི་གཏན་མེད་པའི་ཡུལ་ལ་མི་ཤོར་ཅེས་སི་དེ་ནི་སེམས་མི་ཡེངས་པ་དེ་ནི་བརྟན་པོ་བཟུང་བ་མཛད་དགོས་ཤེས། ད་དོན་དག་པོ་ང་དང་དག་ས་ཡི་ཚོགས་པ་ཅི་ཚོགས་པ་ཟེར་ན་ལུས་དང་ངག་གཉིས་ཀ་རྣམ་རྟོག་ངན་པའི་རྗེས་སུ་འབྲང་མ་བཅུག་པ། རྒྱལ་ལ་ཅོས་ཏེ་སྲུང་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ། ད་ཡིན་ན་འགྲེལ་པའི་ནང་ཟེར་ན་དེ་ལྟར་ཀུན་ནས་ཉོན་མོངས་པའི་ཡིད་དང་དོན་མེད་པ་ལ་བརྩོན་པའི་ཡིད་ལ་བརྟགས་ན། དེའི་ཚེ་དཔའ་བོ་སྟོབས་ལྡན་ལ་འདྲ་བ་གསུངས་ཏེ། ད་རང་ནི་དཔའ་བོ་སྟོབས་ལྡན་ཚོགས་ལ་རྒྱུ་ཤེས་བྱང་ཆུབ་སེམས་ཀྱི་སྤྱོད་པ་བཟང་པོ་རང་གི་རྒྱུད་ལ་ལྡན་ཅེས་སི་གཉེན་པོ་བསྟེན་ཏེ་ལས། ནི་དེའི་ཡིད་པོ་ནི་བྱ་བ་ངན་པ་མ་འཇུག་པ་ནི་བརྟན་པོ་ཞུས་ཏེ་གནས་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ། འོ་ད་དེ་ཚོགས་པ་ལ་དེ་ནི་ངེས་ཅན་འབྱུང་གི་སྒོ་ནི་ངེས་འབྱུང་གི་སྒོ་27ཟེར་མཁན་པོ་ཡི་ཚོགས་པ་དེ་ནི་ཡང་ཞུ་ཚར་ཏེ་ནོག། འོ་ད་དེ་ནི་ངེས་ཅན་འབྱུང་གི་སྒོ་27པོ་ཉེ་རང་ཚང་མས་ཡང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 ་ཀློག་ག་མཛད་དེ་ནི་ཐུགས་ཀྱི་ལ་བོར་ར་མཛད་ཅེས་ཞུ་ཅེས་ཡིན། ནི་ཐུགས་རྗེ་ཆེ། ད་དེ་རིང་གི་ནི་ཆོས་ཐུན་པོ་དེ་ཙམ་ཞིག་ཡིན། ཇུ་ལེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།